ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ 9 ܒܝܪܚܐ ܕܫܒܛ، ܫܢܬܐ ܡܫܝܚܝܬܐ 2014، ܓܘ ܕܐܗܐ ܥܘܡܪܐ ܕܡܪܬܝ ܡܪܝܡ ܒJönköping، ܐܕܝܘܡ ܐܗܐ ܪܙܐ ܐܠܗܝܐ ܡܙܘܝܚ ܠܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܒܗܝܪܬܐ ܕܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܘܕܟܠܘܟܘܢ ܫܘܪܟ ܠܘܟܘܢ ܥܡܢ ܐܕܝܘܡ ܒܕܐܗܐ ܝܘܡܐ. ܡܢܕܝ ܩܕܡܝܐ، ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܐܠܗܝܐ، ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ ܘܥܡ ܟܐܢܬ̈ܐ ܘܥܡ ܙܕܝܩܬ̈ܐ. ܡܪܝܐ ܫܩܠ ܚܫܐ ܡܢ ܠܒܘ̈ܬܐ ܕܐܢܝ ܕܝܢܐ ܦܫܝܡܐ ܒܘܬ ܕܝܗܝ. ܘܩܘܪܒܝܘܬܢ ܠܡܪܝܐ، ܐܝܢ ܟܐ ܝܗܒܐ ܠܢ ܠܒܐ ܒܟܠ ܐܚܘܠ ܕܝܘܚ، ܐܢ ܕܚܫܐ، ܝܢ ܕܚܕܘܬܐ، ܝܢ ܟܠ ܬܗܪ ܕܗܘܝܐ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ. ܘܐܝܟ ܕܗܘܚ ܥܝܕܐ ܗܡܫܐ ܡܘܕܥܐ ܝܘܚ ܩܐ ܕܝܘܟܘܢ ܩܕ ܝܘܚܢܢ ܝܗܘܐ ܗܘ ܬܠܡܝܕܐ ܙܥܘܪܐ ܓܘ ܟܠܗ 12 ܬܠܡܝ̈ܕܐ، ܘܗܘ ܝܠܗ ܕܒܘܫ ܙܘܕܐ ܦܪܝܫܐܝܬ ܟܬܒ ܠܗ ܐܘܢܓܠܝܘܢ ܕܝܗ ܝܢ ܡܫܚܕܬܐ ܕܝܗ ܪܒܐ ܦܪܝܫܬܐ ܡܢ ܡܬܝ ܘܡܢ ܡܪܩܘܣ ܘܡܢ ܠܘܩܐ، ܐܢܝ ܕܟܐ ܦܝܫܝ ܩܪܝܐ ܒܠܫܢܐ ܐܢܓܠܣܝܐ Synoptic Gospel. ܣܒܒ ܒܘܫ ܙܘܕܐ ܝܘܚܢܢ ܐܦܢ ܝܗܘܐ ܙܥܘܪܐ 16 ܠ18 ܫܢ̈ܐ، ܐܝܢܐ ܟܬܒ ܠܗ ܩܐ ܕܝܢ ܒܘܫ ܙܘܕܐ ܒܣ ܕܐܠܗܘܬܐ ܕܡܪܢ. ܩܕ ܒܬ ܚܙܝܬܘܢ ܐܝܡܢ ܕܫܪܘܝܐ ܝܠܗ ܐܘܢܓܠܝܘܢ ܕܝܗ، ܚܒܪܐ ܩܕܡܝܐ ܕܡܦܠܘܚܗ ܝܠܗ ܒܪܫܝܬ ܝܗܘܐ ܡܠܬܐ، ܘܗܝ ܡܠܬܐ ܝܗܘܐ ܐܠܗܐ، ܘܐܠܗܐ ܝܗܘܐ ܗܝ ܡܠܬܐ ܘܫܪܟܐ. ܐܕܝܘܡ ܡܢ ܕܐܗܐ ܐܘܢܓܠܝܘܢ ܘܦܪܝܫܐܝܬ ܡܢ ܦܣܘܩܐ ܕܬܠܬܐ ܝܢ ܩܦܠܐܘܢ ܕܬܠܬܐ، ܒܚܙܝܐ ܝܘܚ ܡܢܕܪܫ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܐܘܢܓܠܣܛܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܓܘ ܐܘܪܫܠܡ ܝܗܘܐ ܡܪܢ ܒܕܗܝ ܥܕܢܐ ܕܝܗܘܐ ܥܐܕܐ ܕܦܨܚܐ ܝܢ Passover، ܝܢ عيد الفصح ܕܝܗܘܕܝ̈ܐ ܕܟܐ ܥܒܕܝ ܗܘܘ ܠܗ. ܘܟܕ ܝܗܘܐ ܡܪܢ ܬܡܐ ܫܪܘܟܐ ܓܘ ܕܗܘ ܥܐܕܐ، ܐܘܦ ܗܘ ܐܝܟ ܚܕ ܝܗܘܕܝܐ ܕܡܟܡܠ ܗܘܐ ܢܡܘܣܐ، ܗܠ ܕܗܝ ܥܕܢܐ ܕܡܟܡܠ ܗܘܐ ܦܨܚܐ ܕܝܗ، ܕܝܗܘܐ ܪܙܐ ܕܦܓܪܐ ܘܕܡܐ. ܡܒܝܘܢܐ ܩܕ ܩܘܘܡܐ ܝܠܗ ܚܕ ܥܕܢܐ ܒܠܝܠܐ، ܩܕ ܡܪܢ ܝܠܗ privately ܒܢܘܫܗ ܝܬܝܒܐ. ܡܕܘܥܐ ܝܠܗ ܝܘܚܢܢ ܩܕ ܒܐܬܝܐ ܝܠܗ ܚܕ ܐܢܫܐ ܠܟܣ ܡܪܢ، ܕܫܡܗ ܝܗܘܐ ܢܝܩܕܝܡܘܣ. ܡܢܕܝ ܕܒܝܕܥܝܐ ܝܘܚ ܒܣ ܕܐܗܐ ܢܝܩܕܝܡܘܣ ܕܝܗܘܐ ܡܪܐ ܓܘܪܐ ܕܝܗܘܕܝ̈ܐ، ܘܟܕ ܝܗܘܐ ܓܘܪܐ ܕܝܗܘܕܝ̈ܐ ܒܣ ܐܝܬ ܗܘܐ ܠܗ ܚܕ ܫܘܠܛܢܐ ܪܒܐ ܓܘܪܐ ܥܠ ܝܗܘܕܝ̈ܐ، ܘܗܪ ܒܗܝ ܥܕܢܐ ܙܐ ܐܝܬ ܗܘܐ ܠܗ ܚܕ position، ܚܕ منصب ܪܒܐ ܓܘܪܐ ܓܘ ܝܗܘܕܝ̈ܐ ܘܪܒܐ ܐܝܩܪܐ ܝܗܒܝ ܗܘܘ ܩܐ ܕܝܗ. ܘممكن ܙܐ ܝܗܘܐ ܡܠܦܢܐ، ܐܝܟ ܕܡܪܢ ܒܐܡܪܐ ܝܠܗ ܩܐ ܕܝܗ، ܝܗܘܐ ܒܠܕ بشريعة، ܒܢܡܘܣܐ ܕܡܘܫܐ. ܐܗܐ ܒܐܬܝܐ ܝܠܗ ܒܠܝܠܐ ܠܟܣ ܡܪܢ. ܩܡܘ؟ ممكن ܡܪܢ ܩܕ ܝܗܘܐ ܒܠܝܓܐ ܓܘ ܕܐܢܝ ܥܕܢܬ̈ܐ ܣܒܒ ܟܠ ܕܝܘܡܐ ܝܗܘܐ ܡܟܪܘܙܐ، ܝܢ ܣܒܒ ܕܬܪܝ، ܣܒܒ ܐܗܐ ܐܢܫܐ ܝܗܘܐ ܓܘܪܐ ܕܝܗܘܕܝ̈ܐ ܘܝܗܘܐ ܚܕ ܐܢܫܐ ܪܒܐ ܒܠܕ بشريعة، ܒܥܝ ܗܘܐ ܒܛܫܘܐ ܐܬܝ ܗܘܐ ܘܗܡܙܡ ܗܘܐ ܡܢ ܡܪܢ. ܘܐܝܡܢ ܒܐܬܝܐ ܝܠܗ ܩܕ ܥܒܕ ܚܕ conversation ܝܢ ܚܕ مناقشة ܡܢ ܡܪܢ، ܠܐ ܝܠܗ ܒܐܬܝܐ ܩܕ ܕܪܫ ܒܣ ܕܐܚܘܠܬ̈ܐ ܦܘܠܝܛܝܩܝ̈ܐ، ܠܐ ܝܠܗ ܒܐܬܝܐ ܩܕ ܕܪܫ ܡܢ ܡܪܢ ܕܐܟܝ ܥܒܕܚ ܚܕ revolution، ܕܐܟܝ ܥܒܕܚ ܚܕ ܪܘܒܐ، ܚܕ ثورة ܕܪܩܘܒܠ ܕܪ̈ܗܘܡܝܐ، ܩܕ ܐܚܢܢ ܐܝܟ ܛܝܦܐ ܝܣܪܠܝܐ ܫܩܠܚ ܠܗ ܚܘܟܡܐ، ܐܠܐ ܕܡܓܕ ܒܐܬܝܐ ܝܠܗ ܩܕ ܒܩܪ ܡܪܢ ܒܘܬ خلاص ܕܓܢܗ، ܒܘܬ salvation ܕܓܢܗ، ܒܘܬ ܦܘܪܩܢܐ ܕܓܢܗ، ܣܒܒ ܠܐ ܝܗܘܐ ܡܨܝܐ ܩܕ ܡܫܟܚ ܗܘܐ ܠܗ ܓܘ عهد القديم ܝܢ ܓܘ ܥܬܝܩܬܐ. ܐܝܢܐ ܐܚܢܢ ܗܝܟ ܥܕܢܐ ܠܟܣ ܡܪܢ ܠܐ ܐܙܠܚ ܒܛܫܘܐ. ܐܚܢܢ ܗܡܫܐ ܒܐܫܟܪܐ ܟܐ ܐܙܠܚ ܟܣ ܡܪܢ. ܗܡܫܐ ܒܠܝܠܐ ܘܒܝܘܡܐ ܟܐ ܩܪܚ ܠܗ. ܘܣܒܒ ܩܘܒܠܐ ܝܘܚ ܐܘܢܓܠܝܘܢ ܕܝܗ، ܒܣ ܐܚܢܢ ܠܐ ܛܫܚ ܓܢܢ ܡܢ ܢܘܟܪ̈ܝܐ، ܐܠܐ ܒܬ ܫܡܥܚ ܠܗ ܗܡܙܡܢܗ ܘܥܠ ܓܪ̈ܘܬܐ ܒܬ ܡܟܪܙܚ ܠܗ. ܠܐ ܐܝܟ ܢܝܩܕܝܡܘܣ ܩܕ ܒܙܕܥܝܐ ܝܗܘܐ ممكن ܡܢ ܝܗܘܕܝ̈ܐ ܩܕ ܠܐ ܪܓܡܝ ܗܘܘ ܠܗ ܝܢ ܠܝܡܝ ܗܘܘ ܠܗ. ܡܠܦܢ̈ܐ ܒܝܗܒܐ ܝܢܐ ܫܡܐ ܒܘܬ ܢܝܩܕܝܡܘܣ، ܒܐܡܪܐ ܡܥܢܝܐ ܕܝܗ ܝܠܗ ܝܥܢܝ ܚܕ ܡܢܕܝ ܡܢ ܠܥܠ، ܝܢ ܚܕ ܐܢܫܐ ܡܚܘܕܬܐ. ܐܗܐ ܝܠܗ ܡܥܢܝܐ ܕܢܝܩܕܝܡܘܣ. ܘممكن ܐܗܐ ܝܠܗ ܕܘܙ، ܣܒܒ ܒܬ ܐܣܪܐ ܠܢ ܒܡܢܕܝ ܕܡܪܢ ܒܬ ܐܡܪ ܠܗ ܩܐ ܕܐܗܐ ܐܢܫܐ ܩܕ ܒܥܝܐ ܝܠܗ تجديد، ܚܘܕܬܐ. ܒܐܬܝܐ ܝܠܗ ܒܩܘܪܐ ܝܠܗ ܡܢ ܡܪܢ، ܒܐܡܪܐ ܝܠܗ ܩܐ ܕܝܗ ܡܢܕܝ ܩܕܡܝܐ ܕܝܠܗ ܗܡܙܘܡܐ ܩܐ ܡܪܢ، ܒܐܡܪܐ ܝܠܗ ܡܠܦܢܐ، ܒܩܪܝܗ ܝܠܗ ܪܒܝ، rabbi، master، ܚܕ ܐܢܫܐ ܝܕܝܥܐ، ܚܕ ܐܢܫܐ ܕܐܝܬܠܘܟ ܝܘܠܦܢܐ، ܚܕ ܐܢܫܐ ܕܐܝܬܠܘܟ ܝܕܥܬܐ. ܒܐܡܪܐ ܒܝܕܥܝܐ ܝܘܚ ܩܕ ܐܢܬ ܡܢ ܐܠܗܐ ܦܝܫܠܘܟ ܡܫܘܕܪܐ ܡܠܦܢܐ، ܣܒܒ ܗܝܟ ܐܢܫܐ ܠܐ ܡܨܐ ܐܢܐ ܢܝܫܢܩ̈ܐ ܕܒܥܒܕܐ ܝܘܬ ܐܢܬ ܕܥܒܕ ܠܗܘܢ، ܫܒܘܩ ܡܢ ܡܢܝ ܕܐܠܗܐ ܥܡܗ ܝܠܗ. ܪܒܐ ܨܦܝܝ، ܢܝܩܕܝܡܘܣ، ܐܝܟ ܕܐܡܝܪܝ ܫܡܗ ܝܠܗ ܝܥܢܝ ܡܚܘܕܬܐ، a new ܗܘܝܐ، تجديد ܗܘܝܐ. ܪܒܐ ܕܘܙ ܒܝܗܒܐ ܝܠܗ title ܩܐ ܡܪܢ ܩܕ ܝܠܗ ܡܠܦܢܐ ܪܘܚܢܝܐ، ܠܐ ܡܠܦܢܐ ܕܢܡܘܣܐ. ܘܢܝܩܕܝܡܘܣ ܚܙܝܐ ܝܗܘܐ ܥܓܒܘܝܬ̈ܐ ܡܢ ܡܪܢ. ممكن ܗܝ ܥܓܒܘܬܐ ܕܚܙܝܐ ܝܗܘܐ ܝܢ ܫܡܝܥܐ ܝܗܘܐ ܒܣܗ، ܝܗܘܐ ܓܘ ܩܛܢܐ ܕܓܠܝܠܐ، ܐܝܡܢ ܕܡܪܢ ܫܘܚܠܦܐ ܠܗ ܡܝܐ ܠܚܡܪܐ. ܒܐܡܪܐ ܝܠܗ ܗܝܟ ܚܕ ܐܢܫܐ ܐܢܐ ܥܓܒܘܝܬ̈ܐ ܠܐ ܡܨܐ ܕܥܒܕ ܠܗܘܢ، ܫܒܘܩ ܡܢ ܡܢܝ ܕܐܠܗܐ ܥܡܗ ܝܠܗ. ܐܝܢܐ ܡܪܢ ܠܐ ܝܠܗ ܒܐܡܪܐ ܩܐ ܕܝܗ ܗܐ، ܕܘܙ ܝܘܬ، ܐܢܐ ܝܘܢ ܡܢ ܐܠܗܐ ܐܬܝܐ ܘܐܢܐ ܝܘܢ ܡܢ ܡܠܦܢܐ، ܝܢ ܒܚܩܪ ܓܢܗ، ܠܐ. ܡܫܝܚܐ ܒܝܗܒܐ ܝܠܗ ܦܘܢܝܐ ܩܐ ܢܝܩܕܝܡܘܣ ܒܚܕܐ ܐܘܪܚܐ indirectly، ܒܚܕܐ ܐܘܪܚܐ ܠܐ ܬܪܝܨܬܐ، ܦܪܝܫܬܐ ܡܢ ܒܘܩܪܐ ܕܢܝܩܕܝܡܘܣ ܩܐ ܡܪܢ. ܘܦܘܢܝܐ ܕܡܪܢ ܩܐ ܢܝܩܕܝܡܘܣ ܒܐܡܪܐ ܝܠܗ: ܬܪܘܨܐ، ܬܪܘܨܐ، ܐܡܝܢ، ܐܡܝܢ، ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܢܝܩܕܝܡܘܣ ممكن ܓܘ ܬܚܡܢܬܐ ܕܝܗ ܒܐܡܪܐ ܝܠܗ: ܐܢܐ ܠܐ ܝܗܘܐ ܗܘ ܒܘܩܪܝ. ممكن ܓܘ ܠܒܗ ܒܐܡܪܐ ܝܠܗ: ܐܢܐ ܠܐ ܝܗܘܐ ܒܘܩܪܝ. ܐܢܐ ܒܥܝܢ ܝܕܥܢ ܐܢܬ ܝܘܬ ܡܠܦܢܐ ܡܢ ܐܠܗܐ، ܐܢܬ ܝܠܗ ܐܠܗܐ ܥܡܘܟ ܣܒܒ ܐܢܐ ܥܓܒܘܝܬ̈ܐ ܒܥܒܕܐ ܝܘܬ. ܐܝܢܐ ܦܘܢܝܐ ܕܡܪܢ ܪܒܐ ܦܪܝܫܐ. ܢܝܩܕܝܡܘܣ، ܘܚܒܪܐ ܕܡܪܢ ܒܐܡܪܐ ܝܠܗ: ܐܡܝܢ، ܐܡܝܢ، ܝܥܢܝ truly, truly. ܝܥܢܝ ܒܥܐ ܡܕܥ ܝܘܚܢܢ ܐܘܢܓܠܣܛܐ ܩܐ ܕܝܢ ܩܕ ܗܡܙܡܢ ܕܡܪܝܐ ܘܗܡܙܡܢ ܕܐܠܗܐ ܝܠܗ ܗܐ ܘܠܐ ܠܝܬܢ ܓܘܗ، ܝܠܗ ܗܐ ܘܝܠܗ ܫܪܝܪܬܐ. ܢܝܩܕܝܡܘܣ، ܒܕܘܙܘܬܐ، ܒܕܘܙܘܬܐ ܒܐܡܪܐ ܝܘܢ ܩܐ ܕܝܘܟ. ܢܝܩܕܝܡܘܣ، ܐܘܐ ܝܠܗ ܫܪܪܐ ܕܒܥܝܢ ܐܡܪܢ ܠܗ ܩܐ ܕܝܘܟ. ܢܝܩܕܝܡܘܣ، ܦܬܘܚ ܢܬܝܬܘܟ ܘܫܡܥ. شريعة ܕܝܘܟ، ܢܡܘܣܐ ܕܝܘܟ، ܠܒܫܬܐ ܕܝܘܟ، ܕܩܢܐ ܕܝܘܟ، ܐܢܝ ܟܠܗ ܠܐ ܡܨܝ ܕܦܪܩܝ ܠܘܟ. ܓܪܓ ܗܘܝܬ a new، ܓܪܓ ܗܘܝܬ ܚܕܬܐ، ܓܪܓ ܦܝܫܬ ܡܚܘܕܬܐ، ܓܪܓ ܦܝܫܬ ܥܒܝܕܐ تجديد. ܘܐܗܐ تجديد ܕܒܥܝܬ ܠܗ ܐܢܬ، ܡܢ ܪܫܐ ܓܪܓ ܗܘܝܐ. ܗܘܝܬ ܐܢܫܐ ܚܕܬܐ، ܦܝܫܬ ܒܪܝܐ ܚܕܐ ܓܗܐ ܐܚܪܬܐ. ܐܝܢܐ ܢܝܩܕܝܡܘܣ ܟܐ ܫܩܠ ܠܗ ܡܪܢ ܘܚܙܝܡܘܢ ܡܢ ܠܐ ܝܕܥܬܗ، ܡܢ ܢܙܢܘܬܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܗܡܙܡܢ̈ܐ ܕܪܘܚܐ ܩܐ ܣܟܠ̈ܐ، ܐܝܢܐ ܗܐ ܒܣ ܟܣܠܗ. ܢܝܩܕܝܡܘܣ ܒܕܝܪܐ ܝܠܗ physically ܬܚܡܘܢܐ ܝܠܗ، ܦܓܪܢܐܝܬ ܬܚܡܘܢܐ ܝܠܗ. ܒܐܡܪܐ ܝܠܗ ܩܐ ܡܪܢ: ܩܡܘ ܒܗܘܝܐ ܚܕ ܐܢܫܐ ܣܒܐ ܩܕ ܕܥܪ ܡܢܕܪܫ ܠܟܣܐ ܕܝܡܗ ܚܕܐ ܓܗܐ ܐܚܪܬܐ ܦܐܫ ܒܪܝܐ؟ ܡܨܢ ܐܢܐ، ܢܝܩܕܝܡܘܣ ܗܕܟܐ ܒܥܐ ܐܡܪ، ܡܨܢ ܐܢܐ ܕܝܘܢ ܚܕ ܐܢܫܐ ܣܒܐ ܕܥܪܢ ܡܢܕܪܫ ܠܟܣܐ ܕܝܡܝ ܘܦܝܫܢ ܒܪܝܐ ܚܕܐ ܓܗܐ ܐܚܪܬܐ؟ ܠܐ ܝܬܘܢ ܒܚܫܒܐ ܐܗܐ ܦܘܢܝܐ ܕܢܝܩܕܝܡܘܣ ܝܠܗ ܗܠ ܐܕܝܘܡ ܓܘ ܝܗܘܕܝܘܬܐ، ܣܒܒ ܠܐ ܝܢܐ ܦܝܫܐ ܡܚܘܕܬܐ، ܠܐ ܝܢܐ ܦܝܫܐ ܩܘܒܠܐ ܛܝܒܘܬܐ ܕܪܘܚܐ ܕܩܘܕܫܐ، ܠܐ ܝܢܐ ܗܘܝܐ ܡܢܕܪܫ ܡܢ ܪܫܐ، ܠܐ ܝܢܐ ܩܘܒܠܐ ܚܕ ܡܘܠܕܐ ܚܕܬܐ. ܩܐ ܒܘܬ ܕܐܗܐ physically ܗܡܫܐ ܦܓܪܢܐܝܬ ܐܝܟ ܒܪܢܫܐ ܟܐ ܬܚܡܢܝ، ܝܗܘܕܝ̈ܐ plus ܡܫܠܡܢ̈ܐ. ܐܕܝܘܡ ܡܫܠܡܢܐ ܐܝܡܢ ܕܐܡܪܬ ܩܐ ܕܝܗ المسيح هو ابن الله، كافر، ܡܘ ܒܐܡܪ ܠܘܟ؟ الله لم يلد ولم يولد. ܩܡܘܕܝ؟ ܣܒܒ ܐܝܟ ܢܝܩܕܝܡܘܣ ܝܢܐ. ܣܒܒ ܠܐ ܝܢܐ ܦܝܫܐ ܡܓܘܕܕܐ، ܣܒܒ ܠܐ ܝܢܐ ܦܝܫܐ ܡܚܘܕܬܐ، ܣܒܒ ܠܐ ܝܢܐ ܩܘܒܠܐ ܪܘܚܐ ܕܩܘܕܫܐ. ܟܠܗ ܬܚܡܢܬܗ ܝܠܗ ܦܓܪܢܝܬܐ. ܟܠܗ ܬܚܡܢܬܗ ܝܠܗ ܦܓܪܢܝܬܐ ܘܠܐ ܪܘܚܢܝܬܐ، ܩܕ ܐܕܝܘܡ ܡܪܢ ܐܡܝܪܐ ܠܗ ܩܐ ܢܝܩܕܝܡܘܣ ܓܪܓ ܗܘܝܬ. ܘܡܘܕܝ ܒܬ ܥܒܕܐ ܩܐ ܕܝܘܟ ܢܝܩܕܝܡܘܣ ܐܢ ܐܢܬ 100 ܓܗ̈ܐ ܦܝܫܬ ܗܘܨܠܐ ܡܢ ܝܡܘܟ ܚܕܐ ܓܗܐ ܐܚܪܬܐ؟ ܡܘ ܒܬ ܥܒܕܐ ܠܘܟ ܝܡܘܟ؟ ܐܚܢܢ ܟܐ ܗܘܝ ܠܢ ܡܘܠܕܐ ܡܢ ܝܡܐ. ܐܝܢܐ ܐܗܐ ܡܘܠܕܢ ܝܠܗ ܚܕ ܡܘܠܕܐ ܡܝܘܬܐ. ܝܠܗ ܚܕ ܡܘܠܕܐ ܛܥܝܢܐ ܝܠܗ ܚܫܐ. ܝܠܗ ܚܕ ܡܘܠܕܐ ܕܐܣܝܪܢ ܝܠܗ ܒܚܛܝܬܐ. ܝܠܗ ܗܘ ܡܘܠܕܐ ܕܒܐܣܝܪܢ ܝܠܗ ܡܢ ܚܛܝܬܐ ܕܐܕܡ ܒܒܢ، ܩܕ ܐܬܐ ܠܗ ܐܝܟ ܚܕ cancer ܓܘܢ، ܡܣܘܢܣܠܗ ܓܘܢ، ܐܣܝܪܬܢ ܝܠܗ ܒܕܗܘ ܒܒܢ ܩܕܡܝܐ، ܐܢ ܠܐ ܦܝܫܚ ܡܚܘܕܬܐ ܒܝܫܘܥ ܡܫܝܚܐ ܕܝܠܗ ܐܕܡ ܕܬܪܝ، ܐܚܢܢ ܝܘܚ ܡܝܘܬܐ. ܝܘܚ ܡܝܘܬܐ، ܝܘܚ mortal. ܝܘܚ ܕܝܪܐ ܠܥܦܪܐ. ܐܝܟ ܕܐܕܡ ܚܛܐ ܠܗ، ܐܡܝܪܗ ܡܢ ܥܦܪܐ ܝܘܬ ܠܥܦܪܐ ܒܬ ܕܥܪܬ. ܗܕܟܐ ܐܘܦ ܟܝܢܐ ܕܝܢ ܐܣܝܪܐ ܝܠܗ ܒܕܗܘ ܥܦܪܐ، ܠ dust ܝܠܗ، ܒܬ ܕܥܪ ܠܟܝܢܗ ܩܕܡܝܐ، ܐܢ ܠܐ ܦܝܫܚ ܡܚܘܕܬܐ ܒܡܘܠܕܐ ܚܕܬܐ ܘܪܘܚܢܝܐ، ܐܝܟ ܕܡܫܝܚܐ ܐܕܝܘܡ ܦܩܘܕܐ ܝܠܗ ܩܐ ܢܝܩܕܝܡܘܣ. ܡܨܢ ܐܢܐ ܚܕܐ ܓܗܐ ܐܚܪܬܐ ܗܘܢ؟ ܐܝܟ ܕܐܡܝܪܝ، ܦܓܪܢܐܝܬ ܬܚܡܘܢܐ ܝܠܗ. ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ ܬܪܘܨܐ ܬܪܘܨܐ. Listen very carefully، ܒܥܝܢ ܐܡܪ ܩܐ ܕܝܘܟ. ܡܨܝܬ ܪܒܐ ܨܦܝܝ. ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܘܥܘܡܩܐ ܘܐܘܣܝܐ ܘessence ܘجوهر ܕܗܝܡܢܘܬܐ ܡܫܝܚܝܬܐ، ܩܕ ܡܫܝܚܐ ܡܠܘܦܐ ܝܠܗ ܩܐ ܕܝܢ ܓܘ ܐܘܢܓܠܝܘܢ ܝܠܗ ܐܗܐ. ܐܢ ܐܢܐ ܘܐܚܬܘܢ ܠܐ ܦܝܫܚ ܗܘܝܐ ܓܗܐ ܬܪܝ، ܗܝܟ ܥܕܢܐ ܡܠܟܘܬܐ ܕܐܠܗܐ ܠܐ ܡܨܚ ܕܚܙܚ ܠܗ. ܒܣ ܒܬ ܐܡܪܝܬܘܢ ܡܘܕܝ ܝܠܗ ܐܗܐ ܡܘܠܕܐ ܕܬܪܝ؟ ܡܘܕܝ ܝܠܗ rebirth، regeneration؟ ܡܘܕܝ ܝܠܗ ܐܗܐ ولادة جديدة؟ ܐܗܐ ولادة جديدة ܡܪܢ ܒܥܝ ܐܡܪ ܩܐ ܕܝܢ، ܒܪܐ ܠܘܟܘܢ ܡܢ ܝܡܘܟܘܢ، ܡܢ ܒܒܐ ܐܣܝܪܐ ܝܬܘܢ ܒܚܛܝܬܐ، ܒܢܡܘܣܐ ܐܣܝܪܐ ܝܬܘܢ ܒܚܛܝܬܐ، ܒܥܝܢ ܐܢܐ ܩܛܥܢܘܟܘܢ ܡܢ ܚܛܝܬܐ، ܩܕ ܡܠܒܫܢܘܟܘܢ ܚܕܐ ܠܒܫܬܐ ܚܕܬܐ، ܩܕ ܒܬ ܐܣܪܢܘܟܘܢ ܒܡܝܐ ܘܒܡܥܡܘܕܝܬܐ. ܒܡܝܐ ܘܒܪܘܚܐ. ܘܝܠܗ ܢܝܫܢܩܐ ܕܡܥܡܘܕܝܬܐ، ܚܠܠܬܐ ܕܡܢ ܚܛܝܬܐ. ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܛܝܛܘܣ، ܒܐܡܪܐ ܝܠܗ ܩܐ ܕܝܗ ܐܚܢܢ ܩܕܡܬܐ ܝܘܚ ܗܘܐ ܣܢܝ̈ܐ ܘܟܐ ܣܢܚ ܗܘܐ ܚܕ ܩܐ ܕܗܘ ܐܚܪܢܐ، ܐܝܢܐ ܦܝܫܠܗ ܓܠܝܬܐ ܒܣܝܡܘܬܐ ܘܡܪܚܡܢܘܬܐ ܕܐܠܗܐ ܡܚܝܢܢ، ܠܐ ܒܦܘܠܚܢܐ ܕܙܕܝܩܘܬܐ، ܠܐ ܒܕܐܢܝ أعمال ܕܐܚܢܢ ܒܚܫܒܐ ܝܘܚ ܩܕ ܒܬ ܦܝܫܚ ܥܒܝܕܐ أبرار، ܐܠܐ ܡܘܕܝ؟ ܒܪ̈ܚܡܐ ܕܝܗ، ܒܡܪܢ ܝܫܘܥ ܡܫܝܚܐ، ܩܡ ܡܚܐ ܠܢ ܒܣܚܝܬܐ ܕܗܘܝܬܐ ܕܬܪܝ ܘܒܚܕܬܬܐ ܕܪܘܚܐ ܕܩܘܕܫܐ. ܡܪܢ ܩܡ ܡܣܚܐ ܠܢ ܓܘ ܡܝܐ ܕܡܥܡܘܕܝܬܐ ܘܩܡ ܚܠܠ ܠܢ، ܘܒܪܫ ܕܐܝܢ ܩܡ ܡܚܐ ܠܢ ܚܕ مهر، ܚܕ seal، ܚܕ ܚܬܡܐ، ܚܕ طوعة، ܗܘ ܕܝܠܗ ܐܢܝ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܒܡܝܐ ܘܒܪܘܚܐ ܐܚܢܢ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܚܢܢ ܒܡܥܡܘܕܝܬܐ ܒܕܝܪܐ ܝܘܚ ܒܣܬܝܘܬܐ ܪܒܐ ܓܘܪܬܐ، ܐܝܟ 5 دقيقة، 10 دقيقة ܡܢ ܩܕܡ ܐܕܝܐ ܫܡܥ ܠܘܟܘܢ، ܟܠܘܟܘܢ ܒܠܘܟܘܢ ܡܘܣܩ ܠܘܟܘܢ ܠܫܡܝܐ، ܐܡܝܪܘܟܘܢ ܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ. ܡܢܝ ܝܗܒܠ ܠܗ ܐܗܐ ܫܘܠܛܢܐ ܩܐ ܕܝܝ ܘܩܐ ܕܝܘܟܘܢ، ܩܕ ܩܐ خالق الكون، ܩܐ creator of the world، ܩܕ ܐܚܢܢ ܐܡܪܚ ܐܢܬ ܝܘܬ ܒܒܢ ܒܫܡܝܐ؟ ܡܢܝ ܝܠܗ؟ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ، ܩܕ ܩܡ ܚܬܡ ܠܢ ܒܡܝܐ ܕܡܥܡܘܕܝܬܐ، ܩܡ ܕܟܐ ܠܢ، ܩܡ ܡܣܚܐ ܠܢ، ܫܝܦܐ ܠܗ ܚܛܝܬܢ ܩܕܡܝܬܐ، ܘܩܡ ܥܒܕ ܠܢ ܐܚܘܢܘ̈ܬܗ ܘܚܬܘ̈ܬܗ، ܩܕ ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 8، ܗܝ ܪܘܚܐ، ܐܡܢ ܪܘܚܐ ܕܩܘܒܠܐ ܠܢ ܒܡܥܡܘܕܝܬܐ، ܗܝ ܒܫܒܩܐ ܝܠܗ ܕܩܪܚ ܐܒܐ ܒܒܢ، ܐܒܐ.